ສະຫວັດດີຄັບພໍ່ແມ່ພີ່ນ້ອງ, ມື້ນີ້ຊິມາເວົ້ານິທານກ້ອມໃນທ້ອງເລື່ອງຫຼວງພໍ່ກັບເນນນ້ອຍ ຕອນໄມລອຍຕອນທີ 2 ເນາະຄັບເນາະ, ຕອນອະວະສານ. ບາດນີ້ຫຼວງພໍ່ກໍຍາມໃຈເດ້ພີ່ນ້ອງ, ພໍຮອດຍາມມື້ເຊົ້າມາເດ້ບາດ ລາວກໍເລີຍ ມຶງເດີ ວ່າຊັ້ນວ່າ ມື້ເຊົ້າມື້ລຸນເນາະ ຊິໄປບິນບາດດ້ວຍວິທີຫາຍໂຕ ວ່າຊັ້ນວ່າ. ອີແລແລ້ວ ພໍຮອດປະມານຕີ 5 ຫຼວງພໍ່ກໍລຸກຂຶ້ນມາ ບໍ່ແຕ່ງໂຕເດ້ພີ່ນ້ອງ, ຊ່ວຍໜ້າ ແລ້ວກໍອຸ້ມບາດ ແລ້ວກໍສຳທັບດ້ວຍຄາຖາຫາຍໂຕຂອງເພິ່ນເດ້ ໂອມ ອາດຕະມາ ກາຍະຫາຍະພຽງ ໂອມ ອາດຕະມາ ກາຍະຫາຍະພຽງ ໂອມ ອາດຕະມາ ກາຍະຫາຍະພຽງ ວ່າຊັ້ນ. ບໍ່ບອກເນນນ້ອຍເດ້ ໃຫ້ເນນນ້ອຍເຝົ້າກຸຕິ, ບໍ່ບອກໃຫ້ເນນນ້ອຍໄປນຳເຈົ້າຂອງວ່າຊັ້ນ. ບາດນີ້ຫຼວງພໍ່ກໍອອກໄປລະພີ່ນ້ອງ, ຍ່າງອຸ້ມບາດໄປເດ້ ຍ່າງໄປ ຍ່າງໄປ ບໍ່ໃສ່ສະບົງ ບໍ່ນຸ່ງສະບົງເນາະ ໄປ. ແມ່ອອກແມ່ໃຫຍ່ສີລາວເຫັນຫຼວງພໍ່ມາປາໂຕ ປາຫຳມາ ໂອ້ຍ ຫຼວງພໍ່ເປັນບ້າບໍ່ ວ່າຊັ້ນວ່າ. ລາວກໍເລີຍຫັນໜ້າເຂົ້າຂ້າງຝາປັບເດ້ພີ່ນ້ອງ, ຫັນໜ້າເຂົ້າຂ້າງຄັນຮົ້ວເນາະ. ຫຼວງພໍ່ພັດແຮ່ງໝັ້ນໃຈເດ້ນີ້ ໂອ້ ບໍ່ເຫັນເຮົາອີ່ຫຼີຕົວນີ້ແໝ ວ່າຊັ້ນວ່າ. ບາດນີ້ຍ່າງໄປອີກ ກໍບໍ່ກ້າໄປຈາດແມ່ອອກເດ້ພີ່ນ້ອງ, ຍ່າງໄປ ຍ່າງໄປອີກ ຍ່າງໄປອີກ ໄປພໍ້ແມ່ອອກຜູ້ໜຶ່ງ ເພິ່ນເຫັນຫຼວງພໍ່ຍ່າງມາເດ້ ແມ່ປາສາເພິ່ນເຫັນຫຼວງພໍ່ຍ່າງມາ ວ່າຊິບິນບາດ ເພິ່ນເລີຍຢ້ານຫຼວງພໍ່ຢາກອາຍ ນີ້ ຫຼວງພໍ່ຄືເປັນບ້າ ບໍ່ນຸ່ງສະບົງ ຄືແກ້ຜ້າມາບິນບາດ ອຸ້ມບາດມາຈັ່ງຊີ້ ວ່າ ຫັນໜ້າເຂົ້າຂ້າງຄັນຮົ້ວປັບ ຫຼວງພໍ່ພັດແຮ່ງໝັ້ນໃຈເດ້ພີ່ນ້ອງ ໂອ້ ບໍ່ເຫັນເຮົາອີ່ຫຼີຕົວນີ້ແໝ ວ່າຊັ້ນວ່າ. ບາດນີ້ໄປຈົນສຸດບ້ານເດ້ບາດ ໄປພໍ້ພໍ່ສັງກະລີຄູນ ພໍ່ສັງກະລີຄູນສູນຫຼາຍ ຊິຕາຍບໍ່ ວ່າຊັ້ນ ເປັນພະເປັນເຈົ້າມາຫາແກ້ຜ້າບິນບາດຈັ່ງໃດຫຼວງພໍ່? ເວີຍ ປານວ່າເພິ່ນເຫັນເຂົາຫຼາຍ ວ່າຊັ້ນ ວ່າເຫັນຈັ່ງໃດ ວ່າຊັ້ນ. ພໍ່ສັງກະລີຄູນລາວເລີຍເຮັດນິ້ວຈັ່ງຊີ້ພີ່ນ້ອງ ໄປໃກ້ໆ ອັນງ່າມຂາຫຼວງພໍ່ສຸນ ລາວກໍດີດເປາະ ອ້າ ວ່າຊັ້ນວ່າ ຊິຕາຍບໍ່ຫຼວງພໍ່ ວ່າຊັ້ນ ນີ້ເອົາຜ້າຂາວມ້າຟ້າວໄປນັ່ງນຸ່ງ ຢາກອາຍຄົນ ຢາກອາຍຄົນ ວ່າຊັ້ນ ເລີຍໂຍນຜ້າຂາວມ້າໃຫ້ເດ້ພີ່ນ້ອງ. ໂອ້ຍ ຫຼວງພໍ່ກໍໄດ້ເສຍ ກໍເສຍເນນນ້ອຍຄັກ ເສຍເນນນ້ອຍແນ່ເນາະຄັບເນາະ. ເອົ້າ ນິທານເລື່ອງນີ້ກໍຈົບລົງໄປຊະພໍດີເນາະຄັບເນາະ. ສຳລັບມື້ນີ້ກໍເອົາໄວ້ພຽງເທົ່ານີ້ ມື້ໜ້າກໍຄ່ອຍວ່າກັນໃໝ່. ສຳລັບມື້ນີ້ກໍຂໍກ່າວຄຳວ່າ ສະຫວັດດີຄັບ.